ଭାଗ୍ୟ ପରୀକ୍ଷା, ଭାଗ୍ୟ ପରୀକ୍ଷା। ଡ୍ରେସ୍ ଫୁଟିଗଲେ ଡ୍ରେସ୍ ଦିଆହବ, କିଛି ନାଇଁ ଫୁଟିଲେ 1000କେ 1000 ଦିଆହବ। ଭାଗ୍ୟ ପରୀକ୍ଷା। ହଁ, ଭାଗ୍ୟ ପରୀକ୍ଷା ଭାଇ। ତମେ ବି 1000କେ 1000 ପାଇବ, କନା ଫ୍ରି ପାଇବ ତମେ ବି ଭାଇ। ବ୍ୟାଗ ଫୁଟଲା, ବ୍ୟାଗ। ବ୍ୟାଗ। ତମର ବି 1000 ଟଙ୍କା ସାମାନ। ପଇସା, ପଇସା ପା। ଏଇଟା ଲାଭ ହଇବେ କାଇ? ବ୍ୟାଗ ଫୁଟଲେ 1000 ଟଙ୍କା ନାଇଁ? ଭାଇ, ତମର କାହାକୁ 10,000 ମିଶା ଫୁଟିଗଲ, ମୋରି ଜେବ୍ ଗୋଟେ ଟଙ୍କା ଯିବନି, ମତେ ବି କମ୍ପାନୀ ଆଗ ଦେବ ଭାଇ। ମାତ୍ର ମୁଁ ତ ଫଟୋ କରିବି, ମୋ ସାଙ୍ଗେ ସାଙ୍ଗେ ଦେବି, ପଛେ ମତେ କମ୍ପାନୀ ଦେବ। 10 ଥର ଫୁଟାଅ ଭାଇ, ତମର ଆଗେ ମୁଁ। ତମର ଆଗେ ସେ କେତେ ଥର ବି କାଢ ତମେ। ଦେଖ। ସବୁ ଫୋନ ଉଠାଅ। ନା ବାଚବେ ନା। 10,000 ଫୁଟ। ଅଲଗା। ପଇସା ଦେ। ପଇସା ଦେ, ପଇସା, ପଇସା। ଡ୍ରେସ୍ ଫୁଟିଗଲା ମାତ୍ର ମୋର ଗୋଟେ ଡ୍ରେସ୍ ଦିଆହବ, ସାମାନ ଫୁଟିଗଲା ପଇସା ଦିଆହବ। ଡ୍ରେସ୍ ଫୁଟଲେ ନା ଦିଆଏ। ନା, ନା, ରାଗେ ସାଙ୍ଗେ। ଆଇସି, ଆଇସି, ଆଇସି। ନାଇଁ ଆସିଲେ ବି ଫ୍ରି। ଫ୍ରି ଆଇବେ। ଫ୍ରି ଆଇବେ, ହଁ। କମ୍ପାନୀ ବାଲା ସାଙ୍ଗଲା। କିଛି ନାଇଁ ଭାଇ, 1000କେ 1000 ପାଇବ, 500 କନା ଫ୍ରି ପାଇବ। ଲାଭ, ଲାଭ। ଭଲ କି ଦେଖି ଦେଖ, ନାଇଁ ବୋଲେ ଭିତରେ ଥିବ। ନାଇଁ, ନାଇଁ, ଥିବ ନାଇଁ ଭାଇ। ନାଇଁ ବୋଲେ 200 ନା କର। ଥିବ ନାଇଁ ଭାଇ। ମୁଁ ହେମତି ଫ୍ରି ଦେବି ନାଇଁ ଭାଇ। ହଁ, ହୁଆ ଖାଇ ବନ୍ଧୁ ଇଲ। ଗୋଟେ, ଏ ସୁଗ୍ରାମ, ତୁ ଗୋଟେ ତ। ଭାଇ, ଦେଖି ପାରୁଥିବେ ଭାଇ, ଏଠି ଚାଲିଛି ଭାଗ୍ୟ ଖେଳ। ଓଇ, ଫୋଟ କାଢ ତ, ଫୋଟ କାଢ ତ। ଫୋଟ କାଢ ତ, ଫୋଟ କାଢ ତ, ଫୋଟ କାଢ ତ। ବୋଲେ ନି, ନା ରେ ଲା ବୋଲେ ଫଟୋ କେ ଫଟୋ କାଚ କରସି ନାଇଁ। ଚାର ପୁନା ଅଛି ନା। ଏଇଠି ପଇସା ଦେସ୍। ସୁକ୍ରାମ ବେଚୁଛି ଏବେ। ସୁକ୍ରାମରେ କଣ ଫୁଟିବ, ସୁକ୍ରାମର ଭାଗ୍ୟରେ କଣ ଫୁଟିବ ଦେଖିବା। କଣଟା ବେଚବି ସାର୍ ମୁଁ? ସୁକ୍ରାମ। ଠିକ ଅଛି, କନା ଠିକ ଅଛି। ଖୋଲ, ତୁଇ ଖୋଲ। ତୁଇ ଖୋଲ ରେ। କାପଡ଼ ବଡ଼ଟା ଫୁଟୋ ବଲ। 5000 ଫୁଟୋ ଏବେ। ଏନେ, ଏନେ। ଉଲ୍ଟା। ଏନ୍ତା। ଏତି ନାଇଁ ବଲ, ଏତି ରେସି। ଆଚ୍ଛା, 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 ଆଚ୍ଛା। Dress, dress. Dress ଫୁଟଲା ଭାଇ, ଏତି। ଓ, ଗୋଟେ ଡ୍ରେସ୍ ପାଇବ ଭାଇ। ଡବଲ ପାଇବ ଏଟା। ଏଟା ପଇସା ନା ପାଇବ? ନାଇଁ, ପଇସା ନାଇଁ ଭାଇ, ଟିକେଟ ଫୁଟଲା ନା। ହେଲା, ଚାରଟା ହେଲା, ଚାରଟା ହେଲା, ତୁମକେ ନା ବାବେ। 1000 ଟଙ୍କା ନେ ଚାରଟା ଡ୍ରେସ୍, ସାର୍ଟ ପ୍ୟାଣ୍ଟ, ସାର୍ଟ ପ୍ୟାଣ୍ଟ। ବିକଲେ ତ ଫାଇଦା ନାଇଁ। ସୁକ୍ରାମର ଭାଗ୍ୟରେ ଡ୍ରେସ୍ ଫୁଟି ଯାଇଛି। 1000, ତୁମେ 1000 କେ ନା, ଚାରଟା ଡ୍ରେସ୍ ହେଲା କି ନାଇଁ? ସଖୀ ମନ। କାଜେ କାଜେ ହୁଏ ତମର ମୁଙ୍ଗରି କାଜେ। ବଢ଼ିଆ ଡ୍ରେସ୍। ଏଟା ଡ୍ରେସ୍, ଡ୍ରେସ୍ ଶସ୍ତା। ବେଟ ଭାଇ, କୋନଟା? କୋନଟା ମନ କରି ବେଚା ବୋଲଛେ? ଏଟା ବାଛି କରି କୋନଟା ମନ ବାଛ। କୋନଟା ମନ କରି ନେও। କୋନଟା ଲାଗିছে। ବନା, ବନା, ଭିଡିଓ ବନା। ଏଟା ତ ଧର। ଆର ଉଲ୍ଟା ତାନା ଦାখ, ସବୁ ଦାଖ। ତୋର ମନ କରତେ ବେଶ କୋନଟା। ଠିକ ନା, ଏଟା ଗୋଟେ ଧର। ସବୁ ଠିକ ଅଛି ଗୋ। ଏଟା ଧର ନା। ନାଇଁ ନା, ସିଲେଇ ଏମିତି ଦେଖସି କି ନି, ଏ ଫଟୋ ତାନେ ଯେନ୍ତା ଅଛି, ଏନ୍ତା। ଏଟା ଟିକେଟ ନି ପାଇବ। ମୁଁ ବୁଝେଇ। ଆଗେ ସାଙ୍ଗଲା ନା ବୁଝେ। ଶୁଣ, ଏତି ଫୁଟଲା ତମର ଡ୍ରେସ୍ କନା। ଏଟା ଡ୍ରେସ୍ ତ ତମେ ଫ୍ରିରେ ପାଇବ, ହେଲା? ଏତି ବି ଟିକେଟ ଅଛି, ସେ ଟିକେଟ ନି ପାଇବ, ସେ ଟିକେଟ କମ୍ପାନୀ ନେବ। ଆର୍ ଯଦି ତମେ ଟିକେଟ ମିଶା କିଣିବାକା ଇଚ୍ଛା ଅଛି, ଟିକେଟ ପାଇଁ 800 ଟଙ୍କା ବାନ୍ଧିବାର ଅଛି, 800 ଟଙ୍କା ବାନ୍ଧିବ, ତାପରେ ଟିକେଟ ଯେଟା ଫୁଟଲେ ସେଟା ବି ପାଇଯିବ। 10,000 ଫୁଟଲେ ବି ସାଙ୍ଗେ ସାଙ୍ଗେ ଦିଆହବ। ଆର୍ ଯଦି ଟିକେଟରେ କିଛି ନାଇଁ ଫୁଟଲେ, ତାପରେ 800କୁ 800 ପାଇବ। ଆର୍ ଯଦି 800 ଟଙ୍କା ବାନ୍ଧିବ ନାଇଁ, ତାପରେ ଡ୍ରେସ୍ କନା ତ ତମେ ପାଇବ, ଟିକେଟରେ ଯେଟା ଫୁଟିଗଲେ କମ୍ପାନୀ ନେଇଯିବ। ଟିକେଟରେ ଯଦି ବଡ଼ ସାମାନ ବାଜିଗଲେ ତ 1000 5000 ଫୁଟିଗଲେ ଟିକେଟ ଦେଖିଲେ ପରେ ପାଇବ ନାଇଁ। ଆଗରେ ବାନ୍ଧବାର ଅଛି, ତାପରେ ଯେତିକି ଫୁଟଲେ ପାଇବ। ତମେ ବାନ୍ଧିବ, ତମେ ବାନ୍ଧ, ତମେ ବାନ୍ଧିବ ନାଇଁ ତ ଅଲଗା ଲୋକ ବି କିଏ ବି ବାନ୍ଧି ପାରିବ, ଯେ ବାନ୍ଧିବ ସେ ପାଇବ ଭାଇ। ବାନ୍ଧବାକେ ଇଚ୍ଛା ଅଛି ତ ବାନ୍ଧ, ଜବରଦସ୍ତି କିଛି ନାଇଁ ଭାଇ। କିଏ ବି ବାନ୍ଧ, 800 ଟଙ୍କା ଟିକେଟ ପାଇଁ ବାନ୍ଧବାର ଅଛି। ଏଟା କନା ତ ସେ ନେବ, ଟିକେଟ ଯେଟା ଫୁଟିଗଲେ ସେଟା ଦିଆହବ। କିଛି ନାଇଁ ଫୁଟଲା ବୋଲେ 800 ଟଙ୍କା ଫିରାଇ ଦେବେ। କିଏ ବାନ୍ଧିବ? 1000 ଟଙ୍କା ଦେବା, ସାନ ମୋବାଇଲ। ଇତି 800 ଟଙ୍କା ବାନ୍ଧବାର ଅଛି ମାନେ ଇତି। ବେଲେ 800 ଟଙ୍କା ଖଣି ଖଣି ବାନ୍ଧି ଦେବ। ହଁ, କେତେ ବାନ୍ଧିବ ରେ? ଇତି ଆରେ 800 ଟଙ୍କା ବାନ୍ଧୁ, କିଛିଟା ନା ଫୁଟଲେ। 800 800 ପାଇବ। 800 800 ପାଇଛି। 800 800 ପାଇଯିବ। ଡ୍ରେସ୍ ଫୁଟଲେ ଡ୍ରେସ୍ ଦିଆ। ନାଇଁ, ମାନେ ବାନ୍ଧି ଅଛି କେନ୍ତା? ହଁ, କେ ବି ବାନ୍ଧି ପାରିବ। କପଡ଼ା ତୁଇ ନେବି ସେ। ଟିକଟ କେ ଟିକଟ ନା ଫୁଟଲା ବୋଲେ ଆରି ପଇସା ଦେବା।